हेलो सांग माने सब सांग माने आमे जाउछु बे फोटो शूट करी पात्रपदा घटी आपण आसनु आम सांगे एंजॉय करवा ढेंकानाल जिला पात्रपदा मु आ मोर सानमाई दिव्य डांस एक्टिंग भी हम आपण आसंतु देखिबे आम सांगे आसंतु आम जाउछु पात्रपदा घटी फोटो शूट करी आसंतु। मुझे जगह देखनी तो फास्ट टाइम मो सानमाई गोटे दिव्य सी मत नौ जगह को कहला अरे बहुत बढ़िया जगह है तू देखिनु आज या बुली तोर भी गोटे ब्लॉक है मुझे जाऊँगी देखी बहुत बढ़िया एरिया भी आसतु मो सांगे एंजॉय करवा। बर्तमान आम पहुंची गलु जनापड़ा आसतु सांगे देखिए बहुत बढ़िया जगह। भालुमुंडा आम पहुंची जाइचु तो आउ कम बाट आसतु देखिबा। बर्तमान आम पहुंची गलु माने आउ 15 सेकेंड कि 20 सेकेंड लगे पहुंची गलु पूरा बढ़िया भल जगार पूरा पहुंची गलु आसतु देखा बहुत बढ़िया घंटी। घटी ऊपर को गाड़ी उठुची तो तापरे उठी साइले देखिया बढ़िया एरिया। तो पूर्व काल लोक माने भी कहती यही घटी को जेसीबी कि बुलडोजर रेनी तो लोक माने कुड़े माने एमती कौन कहले माने कौन कहल परचंग ब्लॉक लोक प्राय लगी घटी रे तो राजा अमल राजा माने जो भेटी कटती से खटुले तो कम होता पानी रही बहुत बड़ हो जाइए देखु आ उपभोग करंतु। मन खराब हो कि भोजी कर मन हो कि बुली आसा भ्रमण करने मन हो यही घटी बहुत बढ़िया घंटी आपण थरे देखिले दिथर देखिए मन करेंगे।
ପହଞ୍ଚିଗଲେ ଠିକ୍ ଜାଗାରେ। ଇଏ ହେଉଛି ପାଟପଦା ଗଣ୍ଠି। ତ ଇଏର ମାନେ କ'ଣ କହିଲେ ଖରାଦିନେ ପାଣି ଶୁଖିଯିବ ନଦୀରୁ ମଧ୍ୟ, କିନ୍ତୁ ଏଇଠି କେବେ ପାଣି ଶୁଖିବନି। ଇଏ ଏମିତି ଏକ ଏରିଆ ଦେଖୁନାହାନ୍ତି, ବହୁତ ବଡ଼ ଏରିଆ, ଆଖି ପାଇବନି ଦେଖିଲେ। ଦେଖନ୍ତୁ ଆଉ ମନ ଭରିକିନା ଉପଭୋଗ କରନ୍ତୁ। ଜୁମ୍ କନା ଦେଖାହେଉଛି କେମିତି କ'ଣ ଦେଖାହେଉଛି ଏରିଆ। ସୁନ୍ଦର ଏରିଆ, ମୋତେ ତ ଭଲ ଲାଗିଲା। ଆପଣଙ୍କୁ କେମିତି ଲାଗିଲା କମେଣ୍ଟରେ ଜଣାନ୍ତୁ। ତ ଆପଣମାନେ ଦେଖିପାରୁଥିବେ ତ ଗଣ୍ଠି ତ ଏଇ ଗଣ୍ଠି ଆପଣମାନେ ଦେଖୁଛନ୍ତି, କିନ୍ତୁ ଏଇ ଗଣ୍ଠି କେହି ଖୋଳେଇ ନାହାନ୍ତି। ସେ ରାଜା ଅମଳର ସେଇ ଗଣ୍ଠି। ଯେତେବେଳେ ରାଜାଙ୍କ ଶାସନ ଚାଲିଥିଲା, ଢେଙ୍କାନାଳ ରାଜା ଲୋକ ଲଗେଇନା ୟାକୁ ବହୁତ ବଡ଼ ହେଇଯାଇଛି। ତ ମାଛ ବି ବହୁତ ବଡ଼ ବଢ଼ିବା ପାଇଁ ଲାଗିଲେ। ତ ମାଛ ବଢ଼ିଏ ବହୁତ ମାନେ ପକ୍ଷୀ ଲାଗିଗଲା ମାଛମାନଙ୍କର, ଏତେ ବଡ଼ ବଡ଼ ମାଛ ହେଲେ। ସୋ ଗାଇସ୍, ଆପଣମାନେ ବି ଜାଣିଥିବେ ଜାଣିନଥିବେ ବି ଏମିତିଆ କଥା କହୁଛି ଗୋଟେ ଆପଣମାନଙ୍କ କଥା। ତ ଯେତେବେଳେ ବି ମାଛ ମାରା ହେଲା, ତ ମାଛ ଜାଲ ବି ଜାଲରେ ମାଛ ମାରା ହେଲା, କିନ୍ତୁ ମାଛ ରହିଲେଣି। କାହିଁକିନା ଏତେ ବଡ଼ ବଡ଼ ମାଛ ଜାଲରେ ମୂଳରୁ ମାନେ ଧଇଲେଣି, ଜାଲ ଚିରିଦେଲେ। ଯେତେବେଳେ ବାଧ୍ୟ ହେଇକିନା ହୁଡ଼ା କାଟା ହେଲା, ହୁଡ଼ା କାଟା ହେଇକିନା ମାଛଙ୍କୁ ଧରା ହେଲା। ବେଶୀ ନାହିଁ, 6ଟା ମାଛରେ ବାସ୍ ମାନେ ଗାଁ ଗୋଟାକ ପୁରା ଖାଇଲେ, ଭଲରେ ଖାଇଲେ, ମଜା ଲା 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 ବୁଲେ କର। ତ ଇଏ ବି ଚିଲିକା ନାଁରେ ପରିଚିତ। ତ ବି ବହୁତ ବଢ଼ିଆ ଗଣ୍ଠି, ଆପଣମାନେ ବୁଲି ଆସିବେ, ଭୋଜି କରି ଆସିବେ, ଆପଣମାନଙ୍କୁ ବହୁତ ଭଲ ଲାଗିବ। ତ ଫ୍ୟାମିଲି ସହିତ ଆଇବେ, ସାଙ୍ଗସାଥୀଙ୍କ ସହିତ ବୁଲି ଆସିବେ, ତ ମଜାମସ୍ତି କରିବେ। ଆପଣଙ୍କ ମାଇଣ୍ଡ ବି ଟେନସନ୍ ଥିବ କି ଅଲଗା କାରଣରେ କ'ଣ ଫସି ଯାଇଥିବେ, ମାଇଣ୍ଡ ଫ୍ରି କରିବା ପାଇଁ ବି ହଉ, ଏଇ ଘଣ୍ଟିକି ଆସନ୍ତୁ, ବୁଲିକିନା ଯାଆନ୍ତୁ, ଆପଣଙ୍କ ମାଇଣ୍ଡ ଫ୍ରେଶ୍ ରହିବ। ଫଟୋ ଉଠିଆ କେମିତି କଲେ ତ ଆପଣମାନେ ବି ଶୁଣନ୍ତୁ। ସିଏ ବାକି ବହୁତ ବଢ଼ିଆ ମଡ଼େଲର, ଆଉ ଫଟୋ ବି ବହୁତ ବଢ଼ିଆ ସୁଟ୍ କରେ। ତ କେମିତି କ'ଣ ଠିଆ ବି ଟିକେ କହିଦେଲୁ, କେମିତି କ'ଣ ଠିଆ ହବ? ହାତ ଏଇଠି ତ ଏମିତି ଏମିତି ହାତର ଏଇଟା ଏମିତି ପୁରା ଏଇଟା ବାଁ ହାତଟା ଏଇଠି। ଠିକ୍ ଅଛି, ହଁ, ଆଉ ପଟେ ଏମିତି ଗନା, ଏମିତି କ'ଣ ଆଉ ଟିକେ ଏପଟକୁ ମୁହଁ